ຄວາມຈິງທຳເບື້ອງຕົ້ນພື້ນຖານຂອງທຸກຄົນ ຂອງທຸກຊີວິດສັບພະສັດ. ທຸກຄົນເກີດຂຶ້ນມາແລ້ວກະປາດຖະໜາຄວາມສຸກ ຄວາມສົມຫວັງ ຄວາມມີຊີວິດເປັນຢູ່ທີ່ສຸກທີ່ສະບາຍ ແລ້ວກະບໍ່ຕ້ອງການບຽດບຽນ ບໍ່ວ່າຄົນ ບໍ່ວ່າສັດ ເບິດທຸກຊີວິດທີ່ເກີດມານີ້ລະ. ບໍ່ມີຜູ້ໃດຕ້ອງການໃຫ້ຄົນອື່ນມາຂົ່ມເຫງ ລັງແກ ບຽດບຽນເອົາປຽບ ບໍ່ມີເລີຍ. ທຸກຄົນປາດຖະໜາສະເໝີກັນ ຄວາມສຸກ ຄວາມເປັນປົກກະຕິ ຄວາມບໍ່ເຈັບ ຄວາມບໍ່ປ່ວຍ ຄວາມບໍ່ຖືກລັງແກເອົາປຽບ ຄວາມບໍ່ຖືກຂົ່ມເຫງຕ່າງໆ ຄວາມບໍ່ຖືກຂ້າລ້າງທຳລາຍ. ບໍ່ມີຜູ້ໃດປາດຖະໜາການຖືກບຽດບຽນຂົ່ມເຫງດອກ. ແຕ່ວ່າທຳເບື້ອງຕົ້ນຂອງທຸກຊີວິດອັນນີ້ ກໍຄືຄວາມເຫັນແກ່ຕົວທີ່ໄມ່ບຽດບຽນ. ເບື້ອງຕົ້ນຂອງຊີວິດມະນຸດທັງຫຼາຍ ຄວາມເຫັນແກ່ຕົວ ທຸກຄົນກໍເກີດມາກໍເພາະວ່າຄວາມເຫັນແກ່ຕົວທັງນັ້ນທີ່ເກີດມາ. ແຕ່ວ່າເປັນຄວາມເຫັນແກ່ຕົວທີ່ໄມ່ບຽດ ເລີ່ມຕົ້ນແລກ ກໍຄືວ່າເຮົາອາດຈະບໍ່ບຽດບຽນມະນຸດດ້ວຍກັນເອງ ຫາຢູ່ຫາກິນຂອງໃຜຂອງມັນ. ແມ້ນວ່າຊິມີການບຽດບຽນສັດເດຍລະສານ ເພື່ອມາເປັນສິນຄ້າ ແລະ ອາຫານຕ່າງໆ ກໍເຮັດໃຫ້ມະນຸດໃນໂລກນີ້ ທຸກໆຄົນນີ້ ກໍມີຊີວິດທີ່ມີຄວາມສະຫງົບ ມີຄວາມບໍ່ທຳລາຍ ບໍ່ບຽດບຽນກັນ. ນີ້ຄືເບື້ອງຕົ້ນພື້ນຖານຂອງຊີວິດຄົນ ຂອງຊີວິດມະນຸດ. ການຫາປູປາ ຫາສັດຕ່າງໆ ມາເປັນສິນຄ້າຂາຍຍັງຊີບ ເພື່ອເປັນອາຫານ ແຕ່ກໍເປັນການບຽດບຽນໂດຍສັດເດຍລະສານ. ແຕ່ວ່າຖ້າມະນຸດກັບມະນຸດດ້ວຍກັນບໍ່ບຽດບຽນກັນ ມັນກໍເປັນປົກກະຕິສຸກໄດ້ ມັນກໍເປັນການບໍ່ທຳລາຍກັນໄດ້. ກໍເລີຍວ່າ ໃນຄວາມເຫັນແກ່ຕົວທີ່ໄມ່ບຽດບຽນນີ້ ໃນຂັ້ນພື້ນຖານຂອງມະນຸດດ້ວຍກັນເອງ ບໍ່ບຽດບຽນກັນເອງ ໂລກກໍບໍ່ທຳລາຍລ້າງກັນເອງ ຄົນກໍບໍ່ຕໍ່ສູ້ກັນ ຕ່າງຝ່າຍຕ່າງຫາຢູ່ຫາກິນ ຕ່າງຝ່າຍຕ່າງບໍ່ມີເລື່ອງເລົ້າຮ້ອນ ແລະ ກັງວົນເຊິ່ງກັນແລະກັນ. ນີ້ເປັນພື້ນຖານຊື່ໆ ໃນລະດັບ ຖ້າມັນຊິວ່າເອົາສູງສຸດ ກໍເປັນຄວາມເຫັນແກ່ຕົວທີ່ໄມ່ບຽດບຽນເໝືອນກັນ ຄືລະດັບພິກສຸນັກບວດ ຫຼື ພວກຕ້ອງການພະນິບພານ ຈະເປັນການເຫັນແກ່ຕົວເໝືອນກັນ ແຕ່ວ່າເປັນການເຫັນແກ່ຕົວທີ່ຈະໄມ່ກັບມາບຽດບຽນທຳລາຍຜູ້ອື່ນເລີຍ ທັງມະນຸດ ແລະ ອະມະນຸດທັງຫຼາຍເລີຍ. ນັ້ນແຫຼະ ມັນມີຢູ່ສອງຂັ້ນ. ຂັ້ນສູງສຸດຄືເຮົາບໍ່ບຽດບຽນສັດອື່ນເລີຍ ເພາະວ່າໄມ່ວ່າທັງມະນຸດ ແລະ ສັດເດຍລະສານ ເພື່ອຊິເປັນອາຫານ ເພື່ອຊິເປັນສິນຄ້າ ເພື່ອຊິເປັນເຄື່ອງປະດັບປະດາຕົວເອງ ອວດອ້າງບາລະມີຕົວເອງ. ບາງຄົນກໍເອົາສັດມາລ້ຽງເພື່ອເປັນເຄື່ອງປະດັບບາລະມີກໍວ່າໄປ ລ້ຽງສັດທີ່ມັນມີລາຄາແພງ ໝູ່ນີ້ກໍມີ. ແຕ່ວ່າລະດັບໝູ່ນັກບວດທັງຫຼາຍຜູ້ປາດຖະໜາພະນິບພານ ກໍຄືຫັນເຂົ້າມາເຫັນໂທດຂອງການບຽດບຽນທັງມະນຸດ ແລະ ສັດ ບາດນີ້ ທັງສັດເດຍລະສານ ເຫັນໂທດຂອງມັນເລີຍ ເພື່ອຊິບໍ່ກັບມາບຽດບຽນໃຜອີກ. ເອີ້ນວ່າຄວາມເຫັນແກ່ຕົວທີ່ໄມ່ບຽດບຽນຂັ້ນສູງສຸດ ຄືນິບພານນັ້ນແຫຼະ ບໍ່ຕ້ອງກັບມາຫຍຸ້ງມາຍາກມາສົນໃຈກັບໃຜອີກ. ກໍເລີຍໃຫ້ທຸກຄົນເຫັນໂທດແຫ່ງຕັນຫາ. ຕັນຫາຂອງທຸກຄົນບໍ່ຕ່າງກັນດອກ ຄວາມປາດຖະໜາຄວາມສຸກ ຄວາມສົມຫວັງສະເໝີກັນ. ແຕ່ວ່າໃນຄວາມປາດຖະໜາຂອງມະນຸດ ຂອງສັດໂລກ ມັນກໍຕ້ອງມີການບຽດບຽນຢູ່ຫັ້ນແຫຼະ. ແຕ່ວ່າຄວາມປາດຖະໜາຂອງຜູ້ທີ່ເກີດເປັນມະນຸດ ມີກາຍອັນສົມບູນດີແລ້ວ ເປັນພິກສຸນັກບວດແລ້ວ ຊິບໍ່ບຽດບຽນໃດໆເລີຍ ບໍ່ບຽດບຽນສັດເດຍລະສານ ບໍ່ບຽດບຽນມະນຸດ ບໍ່ບຽດບຽນທຸກຢ່າງນັ້ນແຫຼະ ແມ້ກະທັ່ງບໍ່ບຽດບຽນຊື່ສຽງຂອງໃຜ. ມີແຕ່ຍົກຍ້ອງສັນລະເສີນຄົນທຳດີ ບໍ່ບຽດບຽນ ບໍ່ໄປເອົາຊື່ສຽງເຂົາ ຫຼື ບໍ່ເອົາເຂົາຜູ້ອື່ນມາເປັນບັນໄດ ກ້າວຕົວເອງ ຄືແມ້ກະທັ່ງຊື່ສຽງນີ້ກໍບໍ່ເອົາ ລາບຍົດກໍບໍ່ເອົາ ສັນລະເສີນຕ່າງໆບໍ່ເອົາ ບໍ່ສະແຫວງຫາສິ່ງເຫຼົ່ານີ້ເລີຍ ບໍ່ບຽດບຽນຜູ້ອື່ນໃຫ້ໄດ້ມາຊຶ່ງກຽດຕິຍົດ ຊື່ສຽງ ແລະ ຄວາມເຄົາລົບນັບຖື ຫຼື ສັດທາຕ່າງໆ ບໍ່ມີ ຈັ່ງຊີ້ນະ ເລິກເຂົ້າມາໃນພາຍໃນໃຈຂອງເຈົ້າຂອງເອງ ພິກສຸນັກບວດ. ສ່ວນປົກກະຕິສາມັນຊົນ ປຸຖຸຊົນທັງຫຼາຍ ຖ້າທຸກຄົນປຸກຈິດໃຕ້ສຳນຶກຂອງເຈົ້າຂອງເອງ ທຸກຄົນມີສາມັນສຳນຶກສະເໝີກັນ. ສາມັນສຳນຶກທີ່ວ່າທຸກຄົນກໍຄືປາດຖະໜາຄວາມສຸກສະເໝີກັນນັ້ນແຫຼະ ບໍ່ມີຜູ້ໃດຕ້ອງການໃຫ້ຄົນອື່ນມາບຽດບຽນ ຂົ່ມເຫງລັງແກຕົວເອງດອກ ທຳລາຍຊີວິດຂອງຕົນເອງດອກ ບໍ່ມີ. ນັ້ນແຫຼະ ຈັ່ງວ່າຖ້າເຮົາປຸກຈິດໃຕ້ສຳນຶກ ຫຼື ສາມັນສຳນຶກຂອງຕົວເອງອອກມາ ເຮົາກໍບໍ່ໄປບຽດບຽນຜູ້ອື່ນຄືກັນ. ແມ່ນວ່າອາຊີບ ຫຼື ກຳບາງຢ່າງທີ່ຕ້ອງບຽດບຽນ ກໍບຽດບຽນ ກໍຄືສັດເດຍລະສານ ທີ່ຄົນທັງຫຼາຍເຂົ້າໃຈວ່ານັ້ນຄືອາຫານ. ເປັດເປັນອາຫານ ໄກ່ເປັນອາຫານ ໝູ ຊ້າງ ມ້າ ງົວ ຄວາຍເປັນອາຫານ ປາເປັນອາຫານ ກຸ້ງເປັນອາຫານ ທຸກສິ່ງ ສັດເດຍລະສານທັງຫຼາຍທີ່ເປັນອາຫານໄດ້ກໍເປັນອາຫານ. ສ່ວນປຸຖຸຊົນທັງຫຼາຍກໍຕ້ອງອາໄສສິ່ງເຫຼົ່ານັ້ນແຫຼະເປັນອາຫານ. ນັ້ນແຫຼະ ຈັ່ງວ່າບາດນີ້ ຖ້າຢາກມີຊີວິດເປັນປົກກະຕິສຸກ ກໍບໍ່ບຽດບຽນມະນຸດດ້ວຍກັນເອງ ເພາະມະນຸດກັບມະນຸດມັນສະເໝີກັນແລ້ວ ກຳລັງມັນສະເໝີກັນ ມັນຈຶ່ງມີການຫັກລ້າງ ຂ້າລ້າງ ທຳລາຍເຊິ່ງກັນແລະກັນໄດ້ ບໍ່ເໝືອນສັດເດຍລະສານ. ນັ້ນແຫຼະ ຈັ່ງວ່າຖ້າທຸກໆຄົນຕະໜັກຮູ້ ຕຶກຕຣອງ ຄິດໃຫ້ເລິກເຊິ່ງໃນຄວາມເປັນຈິງເລີຍ ຖ້າມະນຸດກັບມະນຸດໄມ່ບຽດບຽນກັນເອງ ໂລກນີ້ກໍຢູ່ສະຫງົບເດ້. ທຸກໆຄົນ ທຸກໆຄອບຄົວ ທຸກໆຊີວິດກໍຢູ່ແບບສະຫງົບສຸກນັ້ນແຫຼະ ບໍ່ໄດ້ມີຜູ້ໃດເດືອດຮ້ອນອັນອື່ນດອກ. ຖ້າຊິເດືອດຮ້ອນກໍເດືອດຮ້ອນສະເພາະສັດເດຍລະສານ ພວກປາ ພວກກຸ້ງຫອຍ ພວກງົວຄວາຍ ຊ້າງມ້າ ຫຍັງຕ່າງທີ່ເອົາໄປເປັນສິນຄ້າ ເອົາໄປເປັນອາຫານມັງ ພວກນີ້ເດືອດຮ້ອນ. ຖ້າພວກເຮົາຕະໜັກຮູ້ ຄິດລະລຶກເຖິງຄວາມລະອຽດແລ້ວ ຊິເປັນຈິງຫຼືບໍ່ເປັນຈິງ ກະທຸກຄົນສາມາດສຳນຶກເຂົ້າເຖິງຄວາມຈິງຕົງນີ້ໄດ້. ຖ້າມະນຸດກັບມະນຸດບໍ່ບຽດບຽນກັນເອງ ກໍບໍ່ມີການຂ້າລ້າງທຳລາຍນະ ຂ້າລ້າງທຳລາຍເຊິ່ງກັນແລະກັນດອກ. ນີ້ອັນໜຶ່ງ ເອົາໄປລະລຶກເອົາເອງນັ້ນແຫຼະ. ການບຽດບຽນ ການທຳລາຍ ການຂົ່ມເຫງ ລ້ວນແລ້ວແຕ່ເປັນການສ້າງຄວາມກັງວົນເດົາຮ້ອນ ສ້າງເວນກຳທີ່ຕົກເຖິງແກ່ຕົນເອງ. ຄືເອົາແຄ່ວ່າມະນຸດກັບມະນຸດນີ້ແຫຼະ ຖ້າເຮົາໄປລັກຂອງເຂົາ ເຮົາກໍຫວາດລະແວງ ລະວັງ ເອີ້ນວ່າບາບ. ເຮົາໄປຂ້າເຂົາ ເຮົາກໍລະວັງ ຢ້ານເຂົາມາຂ້າຄືນນະ. ໝາຍເຖິງມະນຸດກັບມະນຸດກໍດີ ເອົາທຳຂອງມະນຸດ. ແລະ ຈັ່ງວ່າທຸກຄົນຄິດໄດ້ສະເໝີກັນນັ້ນແຫຼະ ບໍ່ມີຜູ້ໃດຢາກໃຫ້ຜູ້ອື່ນມາລັງແກຂົ່ມເຫງເຈົ້າຂອງ. ສະນັ້ນເຮົາກໍຕ້ອງບໍ່ໄປລັງແກຂົ່ມເຫງຜູ້ອື່ນຄືກັນ ມະນຸດກັບມະນຸດດ້ວຍກັນ ຫຼາຍຢ່າງນະ. ການບັງຄັບຂົ່ມເຫງຂືນໃຈຫຍັງຕ່າງໆ ລ້ວນແລ້ວແຕ່ເປັນການບຽດບຽນທຳລາຍທັງໝົດນັ້ນແຫຼະ. ແຕ່ວ່າມະນຸດກັບມະນຸດດ້ວຍກັນນີ້ ມັນຊິທຳລາຍລ້າງກັນໄດ້ ມັນຊິຂ້າກັນໄດ້ ມັນທັນກັນ ມັນມີປັນຍາຢູ່ໃນຄວາມສະເໝີກັນນັ້ນແຫຼະ. ແຕ່ວ່າສັດເດຍລະສານບໍ່ສະເໝີ ຈັ່ງຊັ້ນ ນັ້ນຄືບາບກຳ ກໍວ່າໄປ ເວົ້າໂດຍລະອຽດບໍ່ໄດ້. ທຸກຄົນຕ້ອງຕະໜັກຮູ້ ສຳນຶກຮູ້ ລະລຶກຮູ້ ສາມັນສຳນຶກ ໃນຈິດໃຕ້ສຳນຶກ ແຕ່ລະຄົນ ໄມ່ຕ້ອງການໃຫ້ໃຄມາບຽດບຽນທຳຮ້າຍຕົວເຮົາ. ສະນັ້ນເຮົາກໍໄມ່ໄປບຽດບຽນທຳຮ້າຍບຸກຄົນຜູ້ອື່ນເໝືອນກັນ. ນັ້ນນະ ໃນລະດັບໜຶ່ງ ລະດັບສັດກໍເປັນຕ່າງຫາກນະ ແລະ ການທີ່ເປັນບາບຕ່າງໆ ການທີ່ຖືກເອົາຄືນ ຍ້ອນສອນກຳສະໜອງຄືນຫຍັງ ກໍຄືການບຽດບຽນທຳລາຍນັ້ນແຫຼະ. ບໍ່ວ່າເລື່ອງໃດກໍຊ່າງເຖາະນະ ວ່າຊິເປັນສຳລັບຄົນທີ່ມີຄວາມຮັກ ມີຄອບຄົວອີ່ຫຍັງຈັ່ງຊີ້ ຖ້າເຮົາບໍ່ໄປຂົ່ມຂືນ ບັງຄັບຂືນໃຈເຂົາຈັ່ງຊີ້ ກໍບໍ່ມີການເອົາຄືນເດ້. ຕ່າງຝ່າຍຕ່າງເຕັມໃຈກໍບໍ່ເປັນຫຍັງ ຄືຜົວເມຍຢູ່ນຳກັນຈັ່ງຊີ້ ກໍບໍ່ເປັນຫຍັງເດ້ ຕ່າງຝ່າຍຕ່າງເຕັມໃຈ. ແຕ່ວ່າຖ້າໄປບັງຄັບຂືນໃຈຜູ້ອື່ນນີ້ ມະນຸດກັບມະນຸດຂືນໃຈກັນຈັ່ງຊີ້ ຍ່ອມມີຄວາມອາຄາດເກີດຂຶ້ນ. ຖ້າເຮົາຕະໜັກຮູ້ຕົງນີ້ແລ້ວ ເຮົາກໍບໍ່ໄປເຮັດ ເຮົາກໍບໍ່ໄປເຮັດຜູ້ອື່ນ ບໍ່ໄປບຽດບຽນ ບໍ່ໄປທຳລາຍ ບໍ່ໄປຂົ່ມຂືນຂົ່ມເຫງ ບັງຄັບຂືນໃຈເຂົານະ ມັນກໍຢູ່ໂດຍບໍ່ມີໂທດ. ເຖິງແມ່ນວ່າຊິມີການໄປເສບກາມຢ່າງອື່ນໝັ້ງ ຢ່າງພວກໂສເພນີ ກໍເຂົາຍິນດີ ເຂົາມີອາຊີບນັ້ນຢູ່ແລ້ວ ຈັ່ງຊີ້ ມັນກໍບໍ່ເປັນເວນໄພຫຍັງຂຶ້ນມາ. ນີ້ພູດເຖິງລະດັບສາມັນຊົນພື້ນຖານເດ້ ບໍ່ແມ່ນລະດັບປະລະມັດ ບໍ່ແມ່ນຂັ້ນສູງສຸດ. ຂັ້ນສູງສຸດກໍບໍ່ສົນໃຈດອກ ກໍບໍ່ໄປດອກ. ນັ້ນແຫຼະ ຈັ່ງວ່າ ຖ້າເຮົາທຸກຄົນຄິດໄດ້ ຄິດໄດ້ສະເໝີກັນນັ້ນແຫຼະ ເຈົ້າຂອງກໍຍັງປາດຖະໜາຄວາມສຸກ ຜູ້ອື່ນເຂົາກໍເໝືອນກັນ. ສະນັ້ນເຮົາກໍບໍ່ໄປບຽດບຽນຂົ່ມເຫງກັນ ບໍ່ວ່າຊິເລື່ອງໃດ. ຖ້າມະນຸດໄມ່ຂ້າມະນຸດດ້ວຍກັນເອງນີ້ ຖ້າມະນຸດໄມ່ລັກຂອງມະນຸດດ້ວຍກັນເອງນີ້ ຖ້າມະນຸດໄມ່ໄປບັງຄັບຂົ່ມຂືນໃຈມະນຸດດ້ວຍກັນເອງ ກໍຢູ່ໄດ້ສະບາຍ. ຖ້າມະນຸດໄມ່ໂກຫົກມະນຸດດ້ວຍກັນເອງ ກໍຢູ່ໄດ້ສະບາຍ. ຖ້າມະນຸດໄມ່ທຳໃຫ້ຕົວເອງເສຍສະຕິດ້ວຍກັນເອງ ເລື່ອງຮ້າຍໆກໍບໍ່ຄ່ອຍມີແຫຼະ. ນີ້ເອົາສະເພາະສາມັນພື້ນຖານເດ້ ເອົາປຸຖຸຊົນທີ່ຢູ່ສຸກສະບາຍໄດ້ກໍ ສິ່ງເຫຼົ່ານີ້ ແມ່ນວ່າຊິເລື່ອງໃດກໍຊ່າງ ຖ້າມະນຸດຈະເສບກາມດ້ວຍກັນເອງຈັ່ງຊີ້ ຖ້າໄມ່ມີການບັງຄັບຂົ່ມຂືນໃຈ ຂົ່ມເຫງເອົາ ມັນກໍບໍ່ມີໄພອີ່ຫຍັງເດ້ລະ ຕ່າງຝ່າຍຕ່າງເຕັມໃຈ. ແຕ່ວ່າຖ້າມະນຸດຂົ່ມຂືນໃຈມະນຸດດ້ວຍກັນເອງ ມີແນ່ເລື່ອງ. ນັ້ນແຫຼະ ແຄ່ນີ້ ໃນສາມັນສຳນຶກ ໃນປຸຖຸຊົນສຳນຶກຂອງແຕ່ລະຄົນກໍສາມາດຢູ່ໄດ້. ເອົາ ເວົ້ານີ້ເປັນລະດັບພື້ນຖານ ບໍ່ເອົາລະດັບກາງ ແລ້ວກໍບໍ່ເອົາລະດັບສູງສຸດນະ. ມັນກໍມີຂັ້ນຕ່ຳ ການຊິໃຊ້ຊີວິດຢູ່ໂດຍບໍ່ໄດ້ເດືອດຮ້ອນ ກໍຄືການ ມະນຸດກໍໄມ່ຂ້າມະນຸດດ້ວຍກັນເອງ ມະນຸດກໍໄມ່ລັກຂອງມະນຸດດ້ວຍກັນເອງ ມະນຸດກໍໄມ່ຂົ່ມຂືນໃຈມະນຸດດ້ວຍກັນເອງ ມະນຸດກໍໄມ່ໂກຫົກ ທຳໃຫ້ມະນຸດເສຍຊີວິດ ແລະ ຊັບສິນດ້ວຍກັນເອງ ມະນຸດກໍໄມ່ທຳໃຫ້ຕົວເອງເສຍສະຕິ ຄືສຸລາເມໄລ ຄືການມອມເມົາຈັ່ງຊີ້. ນີ້ກໍຢູ່ໂດຍປອດໄພແລ້ວເດ້. ເຮັດໄດ້ສ່ຳນີ້ ຕາມຄວາມເປັນຈິງໃນຊີວິດຈິງຄົນກໍບໍ່ໄດ້ເດືອດຮ້ອນເດ້ ໂລກນີ້ກໍບໍ່ໄດ້ເດືອດຮ້ອນອີ່ຫຍັງ. ແຕ່ວ່ານີ້ມະນຸດຂ້າມະນຸດດ້ວຍກັນເອງນະ ເດືອດຮ້ອນລະບາດ. ມະນຸດທັງຫຼາຍກໍໄປລັກຂອງມະນຸດດ້ວຍກັນເອງນີ້. ອັນນີ້ຄວາມເຫັນແກ່ຕົວທີ່ບຽດບຽນ ຄວາມເຫັນແກ່ຕົວທີ່ທຳໃຫ້ຕົວເອງເດືອດຮ້ອນ ຜູ້ອື່ນກໍເດືອດຮ້ອນ ຕົວເອງກໍເດືອດຮ້ອນ. ມະນຸດລັກຂອງມະນຸດກໍເດືອດຮ້ອນດ້ວຍກັນເອງ ມະນຸດຂົ່ມຂືນໃຈມະນຸດດ້ວຍກັນເອງກໍເດືອດຮ້ອນ. ເນຍ ມະນຸດໂກຫົກມະນຸດໃຫ້ເສຍຊີວິດຊັບສິນດ້ວຍກັນເອງກໍເດືອດຮ້ອນ ລ້ວນແລ້ວແຕ່ເປັນໄພຍ້ອນຂຶ້ນມາຫາຕົວເອງ. ແລະ ມະນຸດມອມເມົາເຊິ່ງກັນແລະກັນເອງ ມອມເມົາຕົວເອງບໍ່ພໍ ກໍມອມເມົາຜູ້ອື່ນໄປພ້ອມ ເຮັດໃຫ້ເສຍສະຕິນະ ກໍເດືອດຮ້ອນ. ນີ້ເອີ້ນວ່າຄວາມເຫັນແກ່ຕົວທີ່ບຽດບຽນ ທຳໃຫ້ສັດທັງຫຼາຍ ນີ້ລວມເບິດເລີຍບາດນີ້ ຄວາມເຫັນແກ່ຕົວທີ່ບຽດບຽນ ທຳລາຍຄົນຜູ້ອື່ນໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ໂລກນີ້ເດືອດຮ້ອນ ແລະ ວຸ່ນວາຍແນ່ ຄືມັນເປັນຢູ່ເທົ່າທຸກມື້ນີ້ແຫຼະ ທີ່ເຮົາເຫັນຢູ່ນີ້ແຫຼະ. ແຕ່ຖ້າໂລກນີ້ແມ່ນວ່າຄວາມເຫັນແກ່ຕົວທີ່ໄມ່ບຽດບຽນມະນຸດດ້ວຍກັນເອງ ໂລກນີ້ກໍຢູ່ໄປອີກໄດ້ນານ. ເຂົາກໍບໍ່ຫາວິທີມາທຳລາຍເຊິ່ງກັນແລະກັນ. ນັ້ນແຫຼະ ຈັ່ງວ່າຜູ້ຄົນກໍມີຄວາມສາມັນສຳນຶກ ຫຼື ສຳນຶກລະລຶກຮູ້ຕາມຄວາມເປັນຈິງໄດ້ເໝືອນກັນ ແຄ່ປະຄອງຊີວິດຢູ່ໃຫ້ໂດຍບໍ່ໄດ້ໄປບຽດບຽນໃຜ ບໍ່ບຽດບຽນມະນຸດດ້ວຍກັນເອງ ມັນກໍຢູ່ນຳກັນແບບປົກກະຕິສຸກເດ້ລະ. ນັ້ນແຫຼະ ແລ້ວກໍເດືອດຮ້ອນສັດ ກໍເປັນທຳມະດາ ສິ່ງເຫຼົ່ານັ້ນ. ນີ້ເຮົາເວົ້າແຄ່ພື້ນຖານການໃຊ້ຊີວິດຂອງມະນຸດ. ຖ້າມະນຸດ ແລະ ມະນຸດໄມ່ບັງຄັບຂົ່ມເຫງ ທຳລາຍເຊິ່ງກັນແລະກັນ ມະນຸດກໍຢູ່ເປັນປົກກະຕິ ແຕ່ວ່າສັດບໍ່ປົກກະຕິເທົ່ານັ້ນເອງ. ນີ້ເປັນອີກລະດັບໜຶ່ງ ເອົາໄວ້ໃຫ້ເພິ່ງລະລຶກຮູ້ຕາມຄວາມເປັນຈິງ. ຜູ້ໃດກໍລະລຶກໄດ້ນາ ຈິດໃຕ້ສຳນຶກທຸກຄົນກໍປາດຖະໜາຄວາມສຸກອັນນີ້ແຫຼະນະ. ມະນຸດບໍ່ຕ້ອງການບຽດບຽນມະນຸດດອກ ຢູ່ໂດຍປົກກະຕິສຸກໄດ້ນັ້ນແຫຼະ. ຄວາມເຫັນແກ່ຕົວທີ່ບຽດບຽນນີ້ ກັບມາທຳລາຍຕົວເອງ ທຳລາຍເພື່ອນມະນຸດ ແລະ ທຳລາຍໂລກລວມກັນ. ຄວາມເຫັນແກ່ຕົວທີ່ໄມ່ບຽດບຽນ ບາດນີ້ ອັນນີ້ຢູ່ໄດ້ນານ. ຄົນທີ່ຢູ່ແບບປົກກະຕິສຸກ ມີການຄ້າການຂາຍ ແມ່ນຊິຄ້າຂາຍສັດແດ່ ຄ້າຂາຍສິ້ນໄໝ ຄ້າຂາຍເຄື່ອງໃຊ້ສອຍຕ່າງໆ ແຕ່ວ່າມະນຸດກໍໄມ່ລັກຂອງມະນຸດນີ້ ມັນກໍບໍ່ຂ້າກັນນັ້ນຕົວະ ມັນກໍຢູ່ສະບາຍໆ ນັ້ນແຫຼະ. ເອົາ ພໍ.